साढ़े एह् बी सरकार दे। क्या बात है, शर्मा जी, J&K wrestling association दे प्रधान, उन्होंने सम्मानित कर रहे हैं साढ़े श्री अशोक साहनी जी। उन्होंने ਵੱਲੋਂ ਚੁੰਨੀ ਪਾ ਕੇ ਵੱਡੇ ਮਾਨ ਸਨਮਾਨ ਕੀਤਾ ਗਿਆ ਸਾਡੇ ਅਸ਼ੋਕ ਸਾਹਨੀ ਜੀ। ਉਹਨਾਂ ਦੇ ਨਾਲ ਹੀ ਸਾਡੇ ਬਹੁਤ ਹੀ ਸਤਿਕਾਰਯੋਗ ਰਹਿਮਤ ਅਲੀ ਜੀ, ਐਕਸ ਬੀਡੀਸੀ ਚੇਅਰਮੈਨ ਸਾਹਿਬ, ਉਹਨਾਂ ਦੇ ਵੀ ਵੱਡੇ ਮਾਨ ਸਨਮਾਨ ਸਾਡੇ ਅਸ਼ੋਕ ਸਾਹਨੀ ਜੀ, ਚੁੰਨੀ ਪਾ ਕੇ ਵੱਡੇ ਮਾਨ ਸਨਮਾਨ ਕੀਤੇ ਹੋਏ ਆ। ਸਾਡੇ ਨਰਿੰਦਰ ਬਰਿਆਲ ਜੀ, ਉਹਨਾਂ ਦੇ ਵੀ ਵੱਡੇ ਮਾਨ ਸਨਮਾਨ ਸਾਡੇ ਜਨਰਲ ਕਮੇਟੀ ਵੱਲੋਂ ਸਾਡੇ ਅਸ਼ੋਕ ਸਾਹਨੀ ਜੀ। ਬਹੁਤ ਬਹੁਤ ਧੰਨਵਾਦ ਕਰਦੇ ਹਾਂ ਜਿੰਨੇ ਵੀ ਸਤਿਕਾਰਯੋਗ ਚਿਹਰੇ ਬਣੇ ਆ। ਸਾਡੇ ਬਲਵੀਰ ਸਿੰਘ ਜੀ, ਐਕਸ ਸਰਪੰਚ ਸਾਹਿਬ ਮੰਡਵਾਲ। भाई, छोटू पहलवान बतियाड़ी जै पहलवान ਵਿੱਚ ਆਵੇ, ਛੋਟੂ ਤੇ ਜੈ ਪਹਿਲਵਾਨ ਵਿੱਚ ਆਓ। ਉਹਨਾਂ ਦੇ ਨਾਲ ਹੀ ਸਾਡੇ ਮੁਹੰਮਦ ਸਾਦਿਕ ਜੀ, ਐਕਸ ਸਰਪੰਚ ਸਾਹਿਬ ਜਨਾਖਾ ਦੰਗਲ। ਭਾਈ, ਜਨਾਖਾ ਦੰਗਲ ਕਮੇਟੀ ਦੇ ਵੱਡੇ ਬਹੁਤ ਬਹੁਤ। ਕੁਲਵੀਰ ਕੋਟ ਪਹਿਲਵਾਨ, ਨਿਸ਼ਾਨ ਦਿੱਲੀ ਵਿੱਚ ਆ ਜਾਓ। ਕੁਲਵੀਰ ਕੋਟ ਪਹਿਲਵਾਨ ਤੇ ਨਿਸ਼ਾਨ ਦਿੱਲੀ ਵਿੱਚ ਆਓ। ਮੁਹੰਮਦ ਸਾਦਿਕ ਜੀ, ਐਕਸ ਸਰਪੰਚ ਸਾਹਿਬ, ਉਹਨਾਂ ਦੇ ਵੀ ਵੱਡੇ ਮਾਨ ਸਨਮਾਨ ਕੀਤੇ ਗਏ ਆ। ਇੱਕ ਵਾਰੀ ਜ਼ੋਰਦਾਰ ਤਾੜੀਆਂ ਲਾ ਦਿਓ ਸਾਰੇ ਦਰਸ਼ਕ। ਅੱਜ ਦੇ ਸਾਡੇ ਮੁੱਖ ਮਹਿਮਾਨ ਚੀਫ ਗੈਸਟ, ਵੱਡੇ ਬਹੁਤ ਬਹੁਤ ਧੰਨਵਾਦ ਹੈ। ਵੱਡੇ ਮਾਨ ਸਨਮਾਨ ਕੀਤੇ ਗਏ ਸਾਡੀ ਜਨਰਲ ਕਮੇਟੀ, ਸਾਡੇ ਅਸ਼ੋਕ ਸਾਹਨੀ ਜੀ, ਬਹੁਤ ਬਹੁਤ ਧੰਨਵਾਦ ਕਰਦੇ ਹਾਂ ਜਿੰਨੇ ਵੀ ਸਤਿਕਾਰਯੋਗ ਚਿਹਰੇ ਬੋਲੇ ਆ। ਅਨਿਲ ਦੇ ਸਿੰਘ ਮੇਰੇ ਤੇ ਚਾਹ ਚੱਲ ਹੈ। ਹਾਂਜੀ। ਅਨਿਲ, ਮਦਨ ਵਾਲੀ ਪਰਚੀ ਤੁਹਾਡੇ ਕੋਲ ਹੈ? ਮਦਨ ਵਾਲੀ। ਹਾਂ, ਮਿਲ ਗਈ, ਮਿਲ ਗਈ। ਤੁਹਾਡੇ ਕੋਲ ਹੈ ਨਾ? ਮਦਨ ਕੋਲ ਹੈ, ਮਦਨ ਕੋਲ। ਠੀਕ ਹੈ, ਓਕੇ। ਬਹੁਤ ਬਹੁਤ ਧੰਨਵਾਦ ਕਰਦੇ ਹਾਂ ਜਿੰਨੇ ਵੀ। ਬਾਈ ਪਹਿਲਵਾਨ ਯਾਰ ਕਿਉਂ ਨਹੀਂ ਆਉਂਦੇ? ਛੋਟੂ ਆ ਜਾ ਯਾਰ। ਭਾਈ ਕੁਲਵੀਰ ਕੋਟ ਪਹਿਲਵਾਨ, ਨਿਸ਼ਾਨ ਦਿੱਲੀ ਵਿੱਚ ਆਓ। ਕੁਲਵੀਰ ਕੋਟ ਪਹਿਲਵਾਨ, ਨਿਸ਼ਾਨ ਦਿੱਲੀ ਵਿੱਚ ਆਓ। ਉਹਨਾਂ ਨੇ ਆਦਲ ਸਿੰਘ ਦੀ ਸੇਵਾ ਦਿੱਤੀ ਹੈ। ਬਹੁਤ ਬਹੁਤ ਧੰਨਵਾਦ ਕਰਦੇ ਹਾਂ, ਵੱਡਾ ਧੰਨਵਾਦ ਹੈ। ਅਰਜਨ ਜੰਮੂ ਤੇ ਬਰਿੰਦਰ ਦਿੱਲੀ, ਅਰਜਨ ਜੰਮੂ ਤੇ ਬਰਿੰਦਰ ਦਿੱਲੀ ਵਿੱਚ ਆਓ। ਓਏ ਹੋਏ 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 ਹੋਏ। ਬੱਲੇ, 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 ਬੱਲੇ। ਨਹੀਂ ਹੋਈ ਸਾ। ਭਾਈ ਅਰਜਨ ਜੰਮੂ। ਓਏ ਤਾੜੀਆਂ ਲਾ ਦੇ। ਓ ਬੱਲੇ, ਬੱਲੇ, ਬੱਲੇ। ਆਦਰ ਸਨੀ ਤੇ ਸਰਜੀਤ। ਕਹਿੰਦਾ ਬੋਲੋ ਪੈਰ ਸਰੀਰਾਂ ਦੇ। ਓ ਲਾਈਆਂ ਮਿਹਨਤਾਂ ਉੱਠ ਕੇ। ਧੰਨ ਜੋਰ ਜਵਾਨਾਂ ਦਾ। ਲੈ ਜਾਣ ਭਰਿਆ ਮੇਲਾ ਲੁੱਟ ਕੇ। ਇਹ ਅੜੀਅਲ ਘੋੜੇ ਨੇ। ਓ ਯਾਰਾ ਕਰ ਹੀ ਨੇ ਜਾਂਦੇ ਮਨਮਾਨੀ। ਰਾਜੇ ਖਿੱਲੇ ਹਰ ਪਾਸੇ। ਓ ਲੋਟੀਆਂ। ਪਾਉਂਦੀ ਸਿਰੇ ਜਵਾਨੀ। ਓ ਲੋਟੀਆਂ। ਪਾਉਂਦੀ ਸਿਰੇ ਜਵਾਨੀ। ਬਾਈ ਨੋਟ ਕਰੋ, ਮੱਲ ਕਿਉਂ ਨਹੀਂ ਆਉਂਦੇ? 50 ਆਵਾਜ਼ਾਂ ਮਾਰਨੀਆਂ ਮੈਂ ਬਦਿਆੜੀ ਵਾਲੇ ਪਹਿਲਵਾਨ ਛੋਟੂ ਨੂੰ, ਘੱਟੋ ਘੱਟ 50 ਆਵਾਜ਼ਾਂ। ਯਾਰ ਹੱਦ ਹੋ ਗਈ, ਨਹੀਂ ਘੁਲਣਾ, ਅਗਲੀ ਲੇਟ ਘੁਲਣਾ, ਆ ਕੇ ਦੱਸੋ, ਮੈਂ ਅਗਲੀ ਕੁਸ਼ਤੀ ਬੁਲਾ ਲਵਾਂ। ਬਾਈ ਕੁਲਵੀਰ ਕੋਟ ਪਹਿਲਵਾਨ ਤੇ ਨਿਸ਼ਾਨ ਦਿੱਲੀ। ਕੁਲਵੀਰ, ਆ ਜਾਓ ਬੇਟਾ, ਆ ਜਾਓ ਭਰਾ ਜੀ। ਨਿਸ਼ਾਨ ਦਿੱਲੀ ਤੇ ਕੁਲਵੀਰ ਕੋਟ ਪਹਿਲਵਾਨ। ਭਾਈ ਚੈਨ ਰਿਆਸੀ, ਅਮਨ ਜੰਮੂ। ਤਿਆਰ ਹੋ ਕੇ ਨੇੜੇ ਆ ਜਾਓ। ਜੱਗ ਭਰ ਕੱਪੜੇ ਵਾਲਾ, ਅੱਧੇ ਘੰਟੇ ਬਾਅਦ ਕਢਾਊਂਗਾ ਝੰਡੀ ਦੇ ਪਹਿਲਾਂ। ਪਾ ਲਓ ਕੱਪੜੇ। नदीम ते नीरज। पहलवान जल्दी नाल आ जाओ, कुलवीर पहलवान कोट भलवाल, निशांत पहलवान दिल्ली, निशांत आ जा, अंदरली साइड आ जा। राज सिंह सांबा तीजे रेफरी आ जाओ विच। शेरा ते रशीद पहलवान त्यार हो के नेड़े आ जाओ। हेलो, गोलू, गोलू, गोलू। अगली कुश्ती अर्जन जम्मू ते वीरेंद्र दिल्ली, करा दो पार्टी। माड़ा समें दा ख्याल रखियो, बेनती है भाई। शेरा ते रशीद त्यार हो के नेड़े आ जाओ। चलो, चलो यार। अरे साइड हो जी प्रधान। हेलो। हाँ, लाइव वाले कैमरे में साइड हो जाओ। हेलो। अर्जन ते वीरेंद्र। भाई दे दो भाई। वाह भाई वाह। हेलो, राजी भाई, तेरे नौजवानां दे भाई, बहुत बहुत धन्यवाद करदे आं अजय शर्मा जी, नगरोटे तों 1000 रुपया। पंजाबी नगरोटा 1000 रुपया। बहुत बहुत धन्यवाद है भरावां दा, बहुत बहुत धन्यवाद है जी। इधर साइड कर, मोटा है। क्या है? ओ रहन दे ओए। हेलो भाई, साडे बहुत सत्कारयोग श्रीमती शमीम बेगम जी, बीडीसी चेयरमैन डगशाल, आपदे छिंज मेले लई 51,000 दे वड्डे सैहयोग पुज्जे कीता। इक बारी जोरदार ताड़ियां ला दे सारे दर्शक। बहुत बहुत धन्यवाद करदे आं। डॉक्टर साहब। ओ रहन दे ओए। डॉक्टर साहब। अजय रहन दे। एक मिनट, पुच्छो क्या चक्कर है? कुश्ती दा चक्कर क्या, पुच्छो माड़ा जिहा। बिच आ गई। ओ चाचा। रहन दे। रेफरी साहब, इधर को साहब, अर्जुन बाबू। इधर है कुश्ती पर आई इधर। इधर को साहब, पुच्छो की चक्कर है। भाई, छोटे। भाई, सारे मेरे बच्चे तो फिर के तो फिर के। ओ चाचा, रहन दे। निशांत ते कलवीर पहलवान कोट भलवाल दे दरमियान। आ भी वीरेंद्र पहलवान। वीरेंद्र दिल्ली ते अर्जुन जम्मू। इधर तू इधर आ जा, फिर कोई गल नहीं, इधर टाइम टूम लग्गेआ होया होना, आ जा इधर। इधर तेरा टेम्परेचर।